ເອົາ ກາບທັກທາຍສະບາຍດີເດີ ສະບາຍດີພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນ ກໍຍິນດີຕ້ອນຮັບຊ່ອງອາຕູນ Channel ເຊັ່ນເກົ່າເຊັ່ນເຄີຍພີ່ນ້ອງເນາະ. ມື້ນີ້ບ່າວຕູນກໍມາທີ່ບ້ານນ້ອງບອງ ມາແຕ່ເຊົ້າໆ ພີ່ນ້ອງເອີຍເນາະ. ກະວຽກຫຼາຍອີ່ຫຼີນ້ອງບອງ ຢ້ານນ້ອງບອງບໍ່ທັນພີ່ນ້ອງເອີຍ ແຕ່ວ່າກະຂາດບໍ່ໄດ້ພີ່ນ້ອງເອີຍ ຄືຂາດບໍ່ໄດ້ ຊິຂຶ້ນບ້ານໃໝ່ແລ້ວ ບໍ່ໃຫ້ຜູ້ນີ້ຮູ້ ມັນຂາດບໍ່ໄດ້ເລີຍພີ່ນ້ອງ ກໍຄືເອື້ອຍພອນພີ່ນ້ອງເອີຍ. ກະຊິ ກະໂທຫາເອື້ອຍພອນ ກະເອື້ອຍພອນເພິ່ນຢາກສະແດງຄວາມຍິນດີນຳນ້ອງບອງບໍ່ ແຕ່ບໍ່ຮູ້ວ່ານ້ອງບອງເພິ່ນຊິວ່າງຄຸຍຫຼືບໍ່ພີ່ນ້ອງເນາະ. ເພາະວ່າວຽກເພິ່ນຫຼາຍ ແລ້ວກະພີ່ນ້ອງເພິ່ນມາຊ່ອຍຫຼາຍມື້ນີ້ ເພາະວ່າເປັນມື້ທີ່ເອີ້ນວ່າມື້ຂຶ້ນບ້ານໃໝ່ ເພິ່ນມາກະກຽມ ເພິ່ນມາເຮັດຂອງກິນຂອງຢາກພີ່ນ້ອງເອີຍ ຫຼາຍຄົນພີ່ນ້ອງ. ດຽວກ່ອນຊິໄປຫານ້ອງບອງເພິ່ນ ກະຊິອັບເດດບັນຍາກາດໜ້ອຍໜຶ່ງພີ່ນ້ອງເນາະ ກະຈຶ່ງໄປຫານ້ອງບອງ ແລ້ວກະຊິໂທຫາທາງເອື້ອຍພອນເພິ່ນພີ່ນ້ອງເອີຍ. ໄປ ນີ້ຢູ່ຟາກເບື້ອງນີ້ກະຜູ້ຍິງພີ່ນ້ອງເອີຍ ຜູ້ຍິງ ໂອ້ ເພິ່ນເຮັດກິນເຮັດຢາກຫຼາຍພີ່ນ້ອງ ບໍ່ວ່າແຕ່ໜຶ້ງເຂົ້າໜຶ້ງນ້ຳ ຕົ້ມນ້ຳ ຕົ້ມອັນນີ້ຕົ້ມອັນນັ້ນ ຕົ້ມ ໂອ້ຍ ກະທຶກຄຶກໂຄມພີ່ນ້ອງເອີຍ ຫຼາຍອີ່ຫຼີນີ້. ກະສຳລັບພີ່ນ້ອງກະເບິດບ້ານປະຈັກນີ້ພີ່ນ້ອງເອີຍ ເບິດບ້ານເລີຍ ເພິ່ນມາຊ່ອຍວຽກຊ່ອຍງານ ຄືບ້ານອັນນີ້ນີ້ ອັນນີ້ແມ່ນ້ອງອັນ ໂດຍ ສະບາຍດີ ຄືບໍ່ຢູ່ເຮືອນ ອັນຊ່າງເພິ່ນມາ ເພິ່ນບໍ່ໄດ້ມາບໍ່? ເພິ່ນບໍ່ໄດ້ບອກຢູ່ວ່າເພິ່ນມາຢູ່. ໂອເຄ ມາຊ່ອຍວຽກບໍ່? ໄປ ນ້ອງກະເດີຍເພິ່ນກໍມາ ພີ່ນ້ອງ ມາຊ່ອຍວຽກນ້ອງບອງເພິ່ນ. ໂອ້ ພີ່ນ້ອງເອີຍ ອັນນີ້ທາງນີ້ຄືວຽກຜູ້ຍິງ ເບິ່ງ ຊິໄປເບິ່ງນີ້ແມ່ນຫຍັງຢູ່ນີ້ ແມ່ນຫຍັງນີ້? ເຫຍື່ອເຂົ້າປຸ້ນ. ເຫຍື່ອເຂົ້າປຸ້ນ. ໂດຍ. ສະບາຍດີເດີແມ່ເດີ. ສະບາຍດີ. ໂດຍ ອັນນີ້ຄືແມ່ຂອງປະຈັນ ພີ່ນ້ອງເອີຍ. ນຳກັນເດີ. ໂດຍ ເພິ່ນ ພີ່ນ້ອງເອີຍນີ້ ເຫຍື່ອປາ. ໄປ ທາງລຸ່ມກະຈະເປັນຜູ້ຊາຍພີ່ນ້ອງ ຜູ້ຊາຍກະຢູ່ນີ້ ຕອນນີ້ກະເປັນຜູ້ຊາຍພີ່ນ້ອງເອີຍ ຜູ້ຊາຍກະເຮັດລາບ ເຮັດກ້ອຍ ເຮັດຕົ້ມ ເຮັດນີ້ນີ້ແຫຼະ ວຽກຂອງຜູ້ຊາຍພີ່ນ້ອງເອີຍ. ວຽກຂອງຜູ້ຍິງກະຄືເຮັດເຫຍື່ອເຂົ້າປຸ້ນ ເຮັດ ອັນໃດແມ່ນຜູ້ຍິງເຮັດ ແມ່ນຜູ້ຍິງເລີຍພີ່ນ້ອງ ອັນໃດແມ່ນວຽກຜູ້ຍິງ ແມ່ນຜູ້ຍິງເຮັດເລີຍ. ນັບແຕ່ລ້າງຖ້ວຍລ້າງບ່ວງຜູ້ຍິງເບິດ. ນີ້ພໍ່ບ້ານເພິ່ນ ສະບາຍດີ ຢ່າລະ ຊິທັກທາຍສະບາຍດີພໍ່ບ້ານ ແຕ່ເພິ່ນຄາວຽກພີ່ນ້ອງເອີຍ. ປາດເນາະ ມີເຕັນພີ່ນ້ອງເອີຍ ເນາະ ນ້ອງບອງເພິ່ນເອົາເຕັນເພີ່ມ ເພາະວ່າຄືຊິແມ່ນຫຼາຍຢູ່ ແຂກເພິ່ນມາເຮືອນມາຊານມື້ນີ້ ເອົາເຕັນເພີ່ມເລີຍນີ້. ໂອ້ ເພິ່ນເຮັດກິນເຮັດຢາກັນ ຊິບໍ່ຖ່າຍເຂົ້າໃກ້ພີ່ນ້ອງເອີຍ ເພາະວ່າຢ້ານມັນຊິລົບກວນເພິ່ນ ພີ່ນ້ອງ ເພິ່ນເຮັດວຽກເຮັດງານ ແລ້ວເຮົາມາຖ່າຍໃກ້ໆ ຈັກໜ້ອຍເພິ່ນຊິຄິດວ່າ ເນາະ ກໍຊິໄປອັບເດດ. ນີ້ ທາງນີ້ກໍປີ້ງ ໂອ້ ປາດເນາະ ນີ້ທາງນີ້ກໍຜູ້ຍິງ ວຽກຂອງຜູ້ຍິງທາງນີ້ພີ່ນ້ອງເອີຍ. ຢູ່ເຮືອນຄົວກໍມີພີ່ນ້ອງເອີຍ. ນີ້ ປາດ ຢູ່ເຮືອນຄົວຄົນກໍຫຼາຍຢູ່ພີ່ນ້ອງ ຊິຂຶ້ນກໍຂຶ້ນບໍ່ເປັນ. ນີ້ນ້ອງບອງເພິ່ນ ໂດຍ ສະບາຍດີ. ໄປພຸ້ນກໍໄດ້ ໄປຖ່າຍຢູ່ພຸ້ນກໍໄດ້. ໂດຍ ສະບາຍດີເດີອ້າຍຕູນ ແລ້ວກໍສະບາຍດີພໍ່ແມ່ຜູ້ໃຫຍ່ໃຈບຸນທຸກທ່ານ ແລ້ວກໍສະບາຍດີ FC ຝັ່ງໄທຝັ່ງລາວ ຫຼືວ່າຢູ່ຕ່າງປະເທດ ຫຼືຢູ່ໃນບ້ານເຮົາ ກໍຂໍສະຫວັດດີສະບາຍດີເບິດສູ່ຜູ້ສູ່ຄົນເດີ. ໂອ້ ກໍຊິວຽກຫຼາຍຢູ່ເນາະ. ໂດຍ. ປິ່ນ ປິ່ນໃໝ່ບໍ່? ວຽກກໍຊິຫຼາຍເນາະ. ຫຼາຍ. ໄປແຕ່ເຊົ້າແລ້ວເນາະ. ໂດຍ. ບໍ່ມີເວລາແລ້ວ ວຽກງານຫຼາຍ ຕຳນັ້ນຕຳນີ້ ວຽກນັ້ນວຽກນີ້ ຕຳນ້ອງບອງໝົດເລີຍ. ກະຂໍເວລາຈັກໜ້ອຍເດີ. ໂດຍ. ເພາະວ່າ ມີແຂກຄົນສຳຄັນຢາກລົມນຳ ຢາກຄຸຍນຳ ແຕ່ວ່າ ໂດຍ ເພິ່ນຊິຄຸຍເທົ່າໃດກໍບໍ່ຮູ້ ແຕ່ວ່າກໍຂໍເວລາຈັກໜ້ອຍໜຶ່ງ ໃຫ້ເພິ່ນໄດ້ຄຸຍນຳເດີ. ເອົ້າ ພີ່ນ້ອງເອີຍ ບໍ່ເປັນໄລ ຍາຍຫ່າງກໍໄປຫາໝ່ອງງຽບໆໄປ ຢູ່ເຮືອນ ຢູ່ເທິງເຮືອນບໍ່? ໄປ ໄປພີ່ນ້ອງເອີຍ ໄປຢູ່ເທິງເຮືອນເລີຍພີ່ນ້ອງເນາະ. ໂອເຄ ພີ່ນ້ອງເອີຍ ງຽບສຸດກໍຄືຢູ່ນີ້ແຫຼະ. ໂອເຄ ເຈົ້ານັ່ງຫັ້ນແຫຼະ. ຂໍອະນຸຍາດເດ້ ຈຳເປັນເດ້ນີ້ ຂໍອະນຸຍາດເຂົ້າເດ້ ບ່ອນນອນເຈົ້າເດ້. ເຂົ້າໄດ້ ເຂົ້າໄດ້ບໍ່? ໂດຍ ບໍ່ໄດ້ຄະລຳຕິ? ບໍ່. ພີ່ນ້ອງເອີຍ ບໍ່ແມ່ນແນວອື່ນ ເພາະວ່າຢູ່ນອກມັນຄົນຫຼາຍພີ່ນ້ອງ ມັນຊິລົບກວນ. ແຕ່ວ່າກໍບໍ່ໄດ້ອັດປະຕູດອກພີ່ນ້ອງເອີຍ ນີ້ ມັນອັດເອງ. ອາດຊິຢູ່ນີ້ແຫຼະ ຈັກໜ້ອຍຄົນຊິເບິ່ງມັນບໍ່ດີບໍ່ງາມ ອາດຊິຢູ່ປະຕູນີ້ແຫຼະພີ່ນ້ອງເອີຍ. ພີ່ນ້ອງ ກໍຊິໄດ້ໂທທາງອ້າຍພອນເພິ່ນ ພີ່ນ້ອງເອີຍ ເພິ່ນບໍ່ສະບາຍ ພີ່ນ້ອງ ທາງອ້າຍພອນເພິ່ນກໍບໍ່ຄ່ອຍສະບາຍປານໃດ. ແຕ່ວ່າບ່າວຕູນໂທບອກແລ້ວວ່າ ໂອເຄ ມີເວລາຈັກນາທີເຈົ້າ ປະມານ ຊິໄດ້ບອກອ້າຍພອນເພິ່ນ ໄດ້ບໍ່ 30 ນາທີ ເວລາ ໄດ້ ໄດ້ບໍ່? ໄດ້. ໂອເຄ ໂດຍ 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 ສະບາຍດີເອື້ອຍ ທັກທາຍກ້ອງກ່ອນເດີ. ໄດ້ ໄດ້ ລອງຢ່າງແລກ ໂດຍ ເອົ້າ ໂດຍ ຍຸ່ງໆ ໂອເຄ ເອື້ອຍ ມີແຕ່ວ່າຊິໃຫ້ຄຸຍກັບນ້ອງບອງເລີຍ ເພິ່ນມີເວລາປະມານ 15 ນາທີ ເພິ່ນວ່າ ເພາະວ່າເພິ່ນວຽກຫຼາຍອີ່ຫຼີ ນີ້ກໍໄປດຶງເອົາແຕ່ວຽກເລີຍ. ມີເວລາໃຫ້ອາພອນແຄ່ 15 ນາທີເຫ ລອ? 20 ເອົາຊະ 20 ເດີ ໂດຍ 20 ເດີ. ແຕ່ເມື່ອກີ້ເພິ່ນວ່າ 10 ແຕ່ວ່າບ່າວຕູນເອົາ 15 ເພິ່ນວ່າ. ດຽວນີ້ຕ້ອງມີກຳນົດເວລາກັບອາພອນເຫລອ? ບໍ່ຮູ້ເດີ ບໍ່ຮູ້ເດີ ຖາມນ້ອງບອງເອງ ເອົາ. ໂດຍ ສະບາຍດີເດີ. ເອົາ. ວ່າຈັ່ງໃດ ວັນນີ້ມີຂ່າວດີແມ່ນກໍ? ໂດຍ. ອັນນັ້ນກໍ ວ່າຈັ່ງໃດ ໄດ້ຍິນຂ່າວວ່າຈະຂຶ້ນບ້ານໃໝ່ວັນນີ້? ໂດຍ ຢາກໃຫ້ ຖ້າงั้ນອາພອນຂໍອວຍພອນກ່ອນເດີ. ໂດຍ. ອາພອນດີໃຈນຳ ຕັ້ງແຕ່ວັນແລກຈົນເຖິງວັນນີ້ ແລ້ວກໍຂອບໃຈ FC ທຸກຄົນທີ່ຊັບພອດນ້ອງບອງ ແລ້ວກໍທີມງານລາວໃຕ້ ແລ້ວກໍເປັນຄູ່ໆກັນມາເຖິງມື້ນີ້ ແລ້ວກໍຢາກຂອບໃຈຂອບຄຸນຜູ້ໃຫຍ່ໃຈບຸນທຸກທ່ານເລີຍ ຕັ້ງແຕ່ໄມ່ພູດເຖິງອະໄລທັງນັ້ນ ແຕ່ວ່າເພິ່ນມີນ້ຳໃຈ ມີເອື້ອອາທອນ ເອັນດູນ້ອງບອງກັບຄອບຄົວເນີ້ຍ ອາພອນກໍຂອບໃຈເພິ່ນທຸກຄົນເລີຍ ແລ້ວກໍຂອບໃຈຕົວເອງນຳ ທີ່ມີສ່ວນໜຶ່ງທີ່ໃຫ້ຄອບຄົວນ້ອງບອງ ຫຼືວ່ານ້ອງບອງນີ້ມີຊີວິດທີ່ດີຂຶ້ນ ມີບ້ານເປັນຂອງຕົວເອງ ແລ້ວຕອນນີ້ກໍດູແລໃຫ້ຮຽບຮ້ອຍ ດູແລໃຫ້ດີ ເໝືອນອາພອນເຕືອນທີແລກ ວາງຕົວດີໆ. ໂດຍ. ແລ້ວແບບໃດເມື່ອກ່ອນກໍເປັນແບບນັ້ນ ແລ້ວກໍຂໍໃຫ້ມີຄວາມສຸກກັບບ້ານໃໝ່. ໂດຍ ໂດຍ. ໄປເລື້ອຍໆ ແລ້ວໃຫ້ທຸກຄົນຢູ່ດີມີແຮງ ໂລກໄພໄຂ້ເຈັບບໍ່ໃຫ້ມີ ໃຫ້ເຫັນອາພອນ ນະ. ໂດຍ. ແລ້ວກໍນີ້ບ່າວຕຽງທອງມາຢ້ຽມ ມາຂຶ້ນບ້ານໃໝ່ດ້ວຍ ກໍຂອບໃຈເພິ່ນນຳ. ຂໍອະນຸຍາດ ຂໍອະນຸຍາດປິດປະຕູເດີ ພໍ່ແມ່ພີ່ນ້ອງເນາະ ເພາະວ່າຄັນເປີດນີ້ບໍ່ຢາກເຫັນອາພອນຫຼາຍປານໃດ. ຄຸຍກັບເພິ່ນເລີຍກ່ອນນະ. ເອົາ ທຳໄມມືດຕື້ໆລະ? ປິດປະຕູ. ບໍ່ຢ້ຽມ ບໍ່ເປີດໄຟ ບໍ່ເປີດຕິ? ເພາະວ່າຄັນເປີດນີ້ມັນຊິ ເພາະວ່ານ້ອງຖ່າຍແລ້ວຊິບໍ່ເຫັນບໍ່ແຈ້ງເອື້ອຍ ເຫັນເອື້ອຍບໍ່ແຈ້ງ. ໂດຍ. ອໍ ອາພອນ ດຽວອາພອນຄຸຍຢູ່ຄົນດຽວໄດ້ເນຍ. ໂອເຄ ບັດນີ້ຊິເປີດບັດນີ້. ຈັ່ງໃດກໍຂອບໃຈອາຕູນດ້ວຍເດີ ທີ່ເປັນສາຍບຸນໃຫ້ອາພອນຄັ້ງນີ້ ກໍພູມໃຈທີ່ອາພອນໄດ້ ຂຶ້ນບ້ານໃໝ່ກໍດູແລແຂກໃຫ້ທົ່ວເຖິງ ດູແລເລື່ອງອາຫານການກິນໃຫ້ຮຽບຮ້ອຍ ແຂກໄປໄທມາກໍດູນ້ຳດື່ມໃຫ້ຮຽບຮ້ອຍ ຢ່າໃຫ້ມັນຂາດ. ໂດຍ. ນະ. ສິ່ງແລກທີ່ດີຄືອວຍພອນໃຫ້ເປັນຄົນດີ ເປັນຄົນໜ້າຮັກ ກະຕັນຍູ ຮູ້ຄຸນຄົນ ແຄ່ເນີ້ຍ. ໂດຍ. ໄມ່ຂໍອະໄລມາກ ດຽວພາໄປທ່ຽວລາວ ຈະພາໄປທ່ຽວເຖິງໄທເລີຍ. ໂອເຄ ໂອ້ຍ ຢາກໄປນຳເດ້. ທາງເມືອງໄທ ຢາກເຂົ້າມາຢ້ຽມເຢືອນນ້ອງບອງຢູ່ຝັ່ງລາວກໍ ເຮົາກໍຍິນດີຕ້ອນຮັບເໝືອນກັນ ຈະໄດ້ເຈີອວຍພອນໄປດ້ວຍ. ໂດຍ ຂອບໃຈອວຍພອນຫຼາຍໆເດີ. ແລ້ວກະນ້ອງກະຂອບໃຈອວຍພອນຫຼາຍໆທີ່ຊ່ວຍເຫຼືອຄອບຄົວຂອງນ້ອງ ແຕ່ຕົ້ນແຕ່ເຮືອນນ້ອງຫຼັງຄາຮົ່ວ ຈົນຮອດໄດ້ເຮືອນໃຫຍ່ ໄດ້ເຮືອນງາມໆ ແລ້ວກະນອນກະຫຼັບ. ຂອບໃຈອວຍພອນຈາກໃຈອີ່ຫຼີ. ຢ່າໄຫ້ເດ້ ຢ່າໄຫ້ເດ້. ບໍ່ໄຫ້. ເຫັນແລ້ວ ບໍ່ໄຫ້ຫຼາຍເທື່ອ ເຖິງຈະໄຫ້ມື້ນີ້ກໍໄຫ້ໃຫ້ມີຄວາມສຸກ ບໍ່ໄຫ້ຄືເມື່ອກ່ອນ. ໂດຍ. ໂອເຄ ອວຍພອນຂອບໃຈນ້ອງບອງເໝືອນກັນ ຈາກຄຳອວຍພອນ ຝາກເຖິງພໍ່ແມ່ດ້ວຍ ວັນໜຶ່ງເຈີກັນ. ໂດຍ. ຂໍໃຫ້ເພິ່ນຢູ່ດີມີແຮງ. ຖ້າໃຄເຈັບປ່ວຍຕອນນີ້ກໍໃຫ້ຫາຍໄວ ໆ. ໂດຍ. ໃຫ້ມີຈຸດນີ້ກໍໃຫ້ມີໄປເລື້ອຍໆ. ຄຳວ່າຈົນ ເຮົາບໍ່ໃຫ້ ເຮົາບໍ່ໃຊ້ຄຳວ່າຈົນເດີ ຄຳວ່າຈົນກໍບໍ່ມີ ຫຼືວ່າບໍ່ໄດ້ ສາມຄຳນີ້ໄມ່ໃຫ້ພູດ. ມັນຈະເປັນປົມດ້ອຍຂອງເຮົາ ບໍ່ມີຫ້າມເວົ້າ ຈົນກໍບໍ່ໃຫ້ເວົ້າ ໂອເຄ. ໂດຍ. ໝົດກໍບໍ່ໃຫ້ເວົ້າ ເຮົາມີນ້ອຍມີຫຼາຍກໍມີຄືກັນ ໂອເຄນະ. ໂດຍ. ໂອເຄ ອວຍພອນຮູ້ ນ້ອງບອງຕ້ອງຫຍຸ້ງແນ່ໆ ມື້ນີ້ຕ້ອງມີແຂກຫຼາຍຄົນມາ ນ້ອງບອງກໍໄປທຳທຸລະ ໄປດູແລແຂກໃຫ້ຮຽບຮ້ອຍເດີ. ໂດຍ ແຕ່ວ່າຖ້າເປັນໄປໄດ້ນ້ອງກໍຢາກໃຫ້ເອື້ອຍມາ. ຈະຫາຍຕົວ ຫາຍຕົວໄປຕອນນີ້ເລີຍ. ໂດຍ. ຫຼັບຕາກ່ອນ ຖ້າເປັນໄປໄດ້ ບິນ ບິນ ບໍ່ໄດ້ໄປມື້ນີ້ ແຕ່ໃນອະນາຄົດອວຍພອນຈະໄປຫາ. ໂດຍ. ສັນຍາເລີຍວ່າຈະໄປ. ໂດຍ ສັນຍາ. ໂອເຄ ໂອເຄ ອວຍພອນໃຫ້ນ້ອງບອງໄປທຳງານນະ. ໂດຍ. ໂອເຄ ດຽວລົງຖ່າຍຄລິບໃຫ້ອວຍພອນເບິ່ງແດ່ເດີ ອາຕູນ ຖ່າຍຄລິບໃຫ້ດີໆເດີ ອາຕູນເດີ. ໂດຍ. ຈະໄດ້ຕິດຕາມ ໂອເຄ ບາຍ. ບອກອວຍພອນເພິ່ນ ບອກເພິ່ນໄປພັກຜ່ອນ ໃຫ້ເພິ່ນບໍ່ສະບາຍຢູ່. ໂດຍ ແລ້ວກະເອື້ອຍກະໄປພັກຜ່ອນເດີ ຍັງບໍ່ສະບາຍຢູ່. ຂໍໃຫ້ເອື້ອຍເຊົາໄວໆເດີ. ຮູ້ໄດ້ໄງເນ່ຍ? ອາຕູນບອກ. ເຮົາໂທຄຸຍກັນແລ້ວ ເຮົາທັກກັນແລ້ວວ່າໄປຫາ ວັນນີ້ກໍໄປຫາໝໍມາເໝືອນກັນ ກໍຍັງເໝືອນເດີມ ຍັງຕ້ອງໄດ້ໄປຫາໝໍທຸກໆ 2 ອາທິດຢູ່. ໂອເຄ ບາຍ. ບາຍ. ບາຍບາຍ FC ມື້ໜ້າຄຸຍກັນໃໝ່. ໂດຍ. ໂອກາດໜ້າຄ່ອຍເຈີກັນໃໝ່. ໂດຍ. ວາງລະ. ໂອ້ ລືມຂໍໂທດຂໍອະໄພເອື້ອຍເພິ່ນວ່າເຮົາລົມຍາວບໍ່ໄດ້ ເພາະວ່າຄາວຽກ. ຂໍໂທດຜ່ານໄມ ຜ່ານນີ້ກໍໄດ້. ໂດຍ ຈັ່ງໃດນ້ອງກໍຂໍໂທດຂໍອະໄພຫຼາຍໆເດີ ທີ່ຄຸຍບໍ່ດົນ. ໝົດລະ. ໂດຍ ໂອເຄ ພີ່ນ້ອງເນາະ ກະຕອນນີ້ກະຄຸຍກັນບໍ່ດົນນຳເອື້ອຍພອນເພິ່ນ ປົກກະຕິກະຄຸຍຍາວຢູ່ ແຕ່ວ່າເກງໃຈນ້ອງບອງເພິ່ນຄາວຽກຫຼາຍ ບ່າວຕູນກະຈົນໄປດຶງເອົາຢູ່ນຳວຽກພຸ້ນແຫຼະ. ນ້ອງເພິ່ນຄາວຽກ ພີ່ນ້ອງເອີຍ ເພິ່ນວຽກຫຼາຍ ເພາະວ່າຄືຢ່າງທີ່ເຫັນແຫຼະ ພີ່ນ້ອງເອີຍ. ວຽກນ້ອງເພິ່ນຫຼາຍ. ໂອເຄ ບັດນີ້ອອກມາກໍໄດ້ ມາ ຄົນຫຼາຍຢູ່ນອກ ຈັກຊິຖ່າຍຈັ່ງໃດ ເພິ່ນກິນເລືອດກິນຫຍັງກໍມີ. ເອົາ ນັ່ງກ່ອນກໍໄດ້. ພີ່ນ້ອງເນາະ ວ່າຊິໄປຖ່າຍອັບເດດຢູ່ນອກ ແຕ່ວ່າຄົນຫຼາຍເລີຍ ກະມັນຊິຊຸນລະວຸນ ເວລາຖ່າຍມັນກໍບໍ່ໄດ້ຍິນສຽງ ພີ່ນ້ອງເນາະ. ເມື່ອກີ້ບ່າວຕູນມັນຍ່າງມາແຕ່ຫັ້ນ ກໍເຫັນແຂກຫຼາຍໆ ຄົນຫຼາຍໆ ແລ້ວກໍເຫັນເຕັນ. ໂອ້ ມີເງິນເນາະ ເອົາເຕັນເນາະ. ບໍ່ ອັນນັ້ນເປັນພີ່ນ້ອງຊ່ອຍ. ພີ່ນ້ອງວ່າ ໄອ້ຕູນ ຢ້ານແຂກມາຫຼາຍ. ເອີ ພີ່ນ້ອງຊ່ອຍ. ໂດຍ. ອໍ ດີແລ້ວ ມີພີ່ນ້ອງເພິ່ນຊ່ອຍ ຖ້າບໍ່ມີນີ້ກໍແມ່ນແລ້ວເນາະ ເຮືອນຫຼັງນ້ອຍໆ ນ້ອຍຢູ່ ໃຫຍ່ຢູ່ ແຕ່ວ່າມື້ແຂກມາຫຼາຍມັນຊິນ້ອຍເລີຍ. ໂດຍ. ນະ ຄວາມໝາຍນັ້ນນະ. ໃຫຍ່ສຳລັບຄົນບໍ່ຫຼາຍ ແຕ່ວ່າບັດຄົນຫຼາຍມັນກໍນ້ອຍ. ບ່າວຕູນເວົ້າຜິດ. ເອີ ພີ່ນ້ອງເອີຍ ເປັນຈັ່ງໃດ ຄຸຍກັບເອື້ອຍພອນເພິ່ນ? ຢາກຮູ້ຄວາມຮູ້ສຶກຄຸຍກັບເອື້ອຍພອນເພິ່ນເປັນຈັ່ງໃດ? ກໍຮູ້ສຶກດີໃຈ. ດີໃຈບໍ່? ໂດຍ. ກະບ່າວຕູນເອງກະບໍ່ມີ ຈົນບໍ່ມີຄຳຊິເວົ້າລະພີ່ນ້ອງເອີຍ ກັບເອື້ອຍພອນຫັ້ນນະ ຄືຜູ້ທີ່ມີພະຄຸນ ຜູ້ທີ່ເຂົາເອີ້ນວ່າ ນັບແຕ່ບ່າວຕູນເຮັດສາຍບຸນ ແລ້ວກະເອີ້ນວ່ານັບແຕ່ບ່າວຕູນເຮັດສາຍບຸນ ແລ້ວກະມີ ເຂົາເອີ້ນວ່າຜູ້ໃຫຍ່ເຂົ້າມາ ກໍຄືເອື້ອຍພອນນັ້ນແຫຼະ ຜູ້ທີ່ເອີ້ນວ່າໃຊ້ບ່າວຕູນ ຫາບ່າວຕູນເປັນສະພານບຸນຫຼາຍທີ່ສຸດ ຄືເອື້ອຍພອນ ຫຼາຍທີ່ສຸດເລີຍ. ບໍ່ວ່າບ່າວຕູນຈະໄປໃສ ໄປຖ່າຍຢູ່ໃສ ຕິແຕ່ບ່າວຕູນບໍ່ກ້າໂທ ບໍ່ກ້າລົມ ບໍ່ກ້າບອກຫັ້ນນະ ຕົວຢ່າງວ່າ ເອີ ຊິໄປຖ່າຍເຄສນັ້ນເຄສນີ້ ຕິແຕ່ວ່າບໍ່ກ້າບອກວ່າ ເອື້ອຍ ເອີ ນ້ອງຊິໄປນັ້ນໄປນີ້ເດີ ຫັ້ນນະ ບອກປຸບ ເພິ່ນໂອນມາໃຫ້ປັບ ຄືແບບເຮົາເກງໃຈ ເວົ້າອີ່ຫຼີກັບເອື້ອຍພອນເພິ່ນ ເພາະວ່າດ້ວຍຄວາມວ່າເພິ່ນກໍໄວ້ເນື້ອເຊື່ອໃຈເຮົາຫັ້ນນະ ເວລາເຮົາເວົ້າຫຍັງ ຄືຄັນບ່າວຕູນວ່າ ເອີ ຄອບຄົວນັ້ນທຸກຍາກ ເພິ່ນຈະບໍ່ຖາມຫຼາຍເລີຍ ແມ້ແຕ່ເພິ່ນຖາມວ່າປະມານເທົ່າໃດ ສົມມຸດວ່າເຂົ້າເທົ່າໃດ ເພິ່ນຂາດເຫຼືອອີ່ຫຍັງ ສຳລັບເອື້ອຍພອນເພິ່ນ ແຕ່ວ່າຊ່ວງນີ້ເພິ່ນບໍ່ສະບາຍ ແຮ່ງແບບ ແຮ່ງເພິ່ນບໍ່ສະບາຍ ບ່າວຕູນເອງກໍຊິເຊັດ ກໍແບບເຮົາ ດ້ວຍຄວາມວ່າເຮົາກໍຈັກຊິຊ່ອຍເພິ່ນຈັ່ງໃດຫັ້ນນະ ແບບມັນຊິເປັນ ເອີ້ນວ່າ ມັນຊິເປັນ ເອີ້ນວ່າເປັນການລົບກວນເພິ່ນລ້າໆ ເພິ່ນຢາກພັກຜ່ອນ ດົນໆເທື່ອໜຶ່ງ ບ່າວຕູນເຊັດ ນີ້ຄືມື້ວານນີ້ໄດ້ເຊັດ ສະບາຍດີເອື້ອຍ ເຊັດບອກຊື່ໆວ່າມື້ນີ້ນ້ອງບອງຂຶ້ນເຮືອນເດີ ແລ້ວກະຖາມວ່າເອື້ອຍສະດວກເຂົ້າກ້ອງບໍ່ ຢ້ານເພິ່ນ ໂຕຫຼັກໆ ເພິ່ນບໍ່ສະບາຍນີ້ແຫຼະພີ່ນ້ອງເອີຍ ທາງເອື້ອຍພອນເພິ່ນ ແລ້ວກະຄົນແລກ ຄົນທຳອິດເລີຍ ທີ່ແບບເຂົ້າຫາບ່າວຕູນ ແລ້ວກະເຂົ້າຫານ້ອງບອງ ຈົນເຮັດໃຫ້ນ້ອງບອງໄດ້ເຮືອນ ແລະທີ່ລືມບໍ່ໄດ້ກໍຄື ພີ່ນ້ອງ ເອີ ມືດ ຄ່ອຍ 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 ມັນດັງບໍ່? ເປີດກໍໄດ້ນະ ເອີ ເປີດເຜື່ອ ພີ່ນ້ອງເນາະ ແລ້ວກໍທີ່ລືມບໍ່ໄດ້ກໍຄືຄົນໜຶ່ງກໍຄືບ່າວຕຽງເດີ ເຖິງແມ່ນວ່າເວົ້າເລື່ອງອັນນ່າ ຈຸດເລີ່ມຕົ້ນນີ້ແມ່ນ ຈຸດເລີ່ມຕົ້ນນີ້ແມ່ນອ້າຍຕຽງ ຈຸດເລີ່ມຕົ້ນເດີ ເພິ່ນມາຖ່າຍເຮັດໃຫ້ມີຄົນຮູ້ຈັກ ເຮັດໃຫ້ແບບວ່າມີຄົນຮູ້ຈັກຫຼາຍວ່າຊັ້ນຊະ ເຖິງແມ່ນວ່າຜູ້ໃຫຍ່ເພິ່ນຈະເຂົ້າຫາທາງເຮົາກໍຕາມ ແຕ່ວ່າຈຸດເລີ່ມຕົ້ນແມ່ນເພິ່ນມາຖ່າຍ ເພິ່ນມາຖ່າຍເຮັດໃຫ້ມີຄົນຮູ້ຈັກນ້ອງບອງຫຼາຍ ກະຄົນແລກໆມາຖ່າຍກະບ່າວຕູນກັບບ່າວເຈັບເນາະ ແຕ່ວ່າເຮົາກໍບໍ່ໄດ້ ເອີ້ນວ່າບໍ່ໄດ້ ຊ່ອງບໍ່ໄດ້ໃຫຍ່ ກໍບໍ່ມີໃຜຮູ້ ບາດນີ້ຄົນເບິ່ງຫຼັກຮ້ອຍພີ່ນ້ອງເອີຍ ຖ່າຍນ້ອງບອງຕອນແລກໆ ກໍໄດ້ພາບ່າວຕຽງເພິ່ນມາ ກໍແມ່ນຢູ່ວ່າຕອນບ່າວຕຽງມາຖ່າຍ ອາດຈະບໍ່ມີງົບເລື່ອງການຊ່ວຍເຫຼືອເຮືອນຊານ ແຕ່ວ່າມັນ ຈຸດນັ້ນແຫຼະເປັນຈຸດທີ່ເຮັດໃຫ້ມີຄົນຮູ້ຈັກຫຼາຍ ແລ້ວກໍເຮັດໃຫ້ຄລິບເຮົາດັນ ຄລິບເຮົາດັນຂຶ້ນ ຄລິບເຮົາດັນຂຶ້ນ ຈົນເຮັດໃຫ້ ຄືຄລິບບ່າວຕູນເນາະ ຈົນເຮັດໃຫ້ຄລິບບ່າວຕູນດັນ ດັນຂຶ້ນ ແລະຈົນເຮັດໃຫ້ມີຜູ້ໃຫຍ່ໃຈບຸນມາເຫັນຄລິບບ່າວຕູນ ກໍຄືເອື້ອຍພອນ ເພິ່ນມາເຫັນຄລິບບ່າວຕູນຄລິບແລກເລີຍ ເພິ່ນວ່າ ເພິ່ນບໍ່ໄດ້ເຫັນຄລິບອື່ນ ເພິ່ນເຫັນຄລິບບ່າວຕູນ ຈຶ່ງໄດ້ມາທາງນີ້ ເພິ່ນວ່າ ເພິ່ນເຫັນຄລິບແລກປຸບ ເພິ່ນທັກມາເລີຍເດ້ ທາງເອື້ອຍພອນເພິ່ນແຕ່ກີ້ ອັນເພິ່ນທັກມາເລີຍ ເພິ່ນຖາມເລື່ອງໄມ້ເລື່ອງຕອກເລີຍ ວ່າມີໄມ້ລະບໍ່ ຈັ່ງຊັ້ນຈັ່ງຊີ້ ວ່າຊິຮັບຜິດຊອບທາງດ້ານໄມ້ ໂອເຄ ແຕ່ວ່າຍັງບໍ່ທັນໄດ້ແຈ້ງເທື່ອພີ່ນ້ອງເອີຍ ຕອນນັ້ນຫັ້ນນະ ແຕ່ວ່າເພິ່ນເຂົ້າມາເປັນຄົນແລກເລີຍ ກໍຖືວ່າເປັນຜູ້ມີພະຄຸນຫຼາຍທີ່ສຸດກໍວ່າໄດ້. ແຕ່ວ່າທ່ານອື່ນກໍມີພະຄຸນຄືກັນຫັ້ນລະ ມີພະຄຸນໝົດຫັ້ນແຫຼະ ນັບແຕ່ FC ນັບແຕ່ໃຜກໍແລ້ວແຕ່ ຜູ້ໃຫຍ່ໃຈບຸນ ນັບແຕ່ FC ຜູ້ທີ່ເບິ່ງຄລິບ ຜູ້ທີ່ໃຫ້ກຳລັງໃຈ ກໍຜູ້ມີພະຄຸນເບິດຫັ້ນແຫຼະ. ຄືນ້ອງບອງ ແລ້ວກໍບັດນີ້ໄດ້ເຮືອນໄດ້ຊານ ບາງເທື່ອວ່າຈັກໜ້ອຍນີ້ບໍ່ມີເວລາຊິເວົ້າ ຈັກໜ້ອຍກໍແມ່ນແຕ່ບ່າວຕຽງພຸ້ນລະຖ່າຍ ທີມງານເຮົາກໍບໍ່ໄດ້ຖ່າຍ ກໍມີແຕ່ຢ່າລືມເບິ່ງທັງສອງບ່າວຕຽງເພິ່ນ ແລ້ວກໍທັງນ້ອງບອງເພິ່ນກໍຕັ້ງອົກຕັ້ງໃຈແລ້ວບັດນີ້. ໂອເຄ ມີແຕ່ປະມານນັ້ນແຫຼະ ໃຫ້ນ້ອງໄປເຮັດວຽກເຮັດງານເດີ. ລົບກວນນ້ອງກໍ 15 ນາທີແລ້ວນີ້ ລົມກັບເອື້ອຍພອນເພິ່ນບໍ່ຮອດ 10 ນາທີຊ້ຳ. ໂອ້ຍ ຮູ້ແລ້ວ ເອື້ອຍພອນເພິ່ນຢາກລົມດົນ ເພິ່ນນັ້ນເປັນຄົນເວົ້າເກັ່ງເດ້ ເວົ້າມ່ວນອີກ. ແມ່ນ ແຕ່ວ່າເພິ່ນເຂົ້າໃຈນ້ອງບອງຄາວຽກຫຼາຍ. ໄປ ນ້ອງບອງໄປເຮັດວຽກເລີຍຂອງນ້ອງ ດຽວອ້າຍກໍຊິອັບເດດຈັກໜ້ອຍໜຶ່ງທາງພຸ້ນ. ມາໃໝ່ ເອົາ ພີ່ນ້ອງເນາະ ກໍລົມກັບນ້ອງບອງເພິ່ນເປັນທີ່ຮຽບຮ້ອຍແລ້ວ ເພິ່ນກໍ ໂອ້ ເນາະ. ເອົາ ສຳລັບຄລິບນີ້ກໍຜິດພາດປະການໃດ ເນື້ອຫາໃດບໍ່ເໝາະສົມ ກໍຂໍໂທດຂໍອະໄພນຳຫຼາຍໆເດີ ພໍ່ແມ່ພີ່ນ້ອງເອີຍ. ກໍຫຼີກລ່ຽງບໍ່ໄດ້ພີ່ນ້ອງເນາະ ທາງຊົນເຜົ່ານີ້ກໍແບບວ່າ ກໍເອີ້ນວ່າເລື່ອງສູບກອກສູບຢານີ້ມັນກໍມີ ເຮົາກໍຫຼີກລ່ຽງບໍ່ໄດ້ພີ່ນ້ອງເນາະ. ນີ້ກໍຈັ່ງຊີ້ລະ ມັນກໍ ພຸ້ນ ນ້ອງ ແຕ່ວ່າແຂກຄົນກໍມາຫຼາຍຢູ່ ບໍ່ຮູ້ວ່າເປັນແຂກ ຫຼືເປັນ ເອີ້ນວ່າເປັນສຳມະລະ ກໍໜ້າຈະມີແຂກແດ່ ສຳມະລະແດ່ ພີ່ນ້ອງເນາະ. ນີ້ ທາງນີ້ກະ ໂອ້ ຂົ້ວຊີ້ນຢູ່ພີ່ນ້ອງ ຊີ້ນໝູ. ລືມຖາມນ້ອງບອງ ແຕ່ວ່າບ່າວຕູນກໍພໍຮູ້ຢູ່. ສຳລັບການຂຶ້ນເຮືອນໃໝ່ນ້ອງບອງນີ້ ເພິ່ນຈະກິນຊີ້ນໝູພີ່ນ້ອງເອີຍ. ຊີ້ນໝູ ເພິ່ນຈະຊື້ຊີ້ນໝູມາເຮັດ ມາຂົ້ວມາກິນ ຕ້ອນໃຫ້ແຂກຄົນພີ່ນ້ອງມາເຮືອນມາຊານພີ່ນ້ອງເອີຍ. ເນາະ ແລ້ວ ໂອ້ ຄັກຢູ່. ໂອເຄ ພໍ່ແມ່ພີ່ນ້ອງເນາະ ກະເປັນທີ່ຮຽບຮ້ອຍແລ້ວເນາະ. ສຳລັບຄລິບນີ້ກໍບໍ່ມີຫຍັງຫຼາຍ ກະບ່າວຕູນເອງກະເປັນສະພານບຸນໃຫ້ທາງເອື້ອຍພອນເພິ່ນ ເອື້ອຍພອນເພິ່ນຢາກ ເອີ້ນວ່າສະແດງຄວາມຍິນດີໃຫ້ນ້ອງບອງເພິ່ນເນາະ. ຊຶ່ງຄືບ່າວຕູນເວົ້າທີ່ຜ່ານມານີ້ກະເວົ້າເປັນຄຳເວົ້າມັນບໍ່ໄດ້ແລ້ວນະ ກັບເອື້ອຍພອນເພິ່ນ ພີ່ນ້ອງເອີຍ. ເພິ່ນກໍເປັນຜູ້ທີ່ມີພະຄຸນກັບບ່າວຕູນຫຼາຍ ສຳລັບຢູ່ເຮືອນນ້ອງບອງ ແລ້ວກໍສຳລັບໄປທາງອື່ນກໍແລ້ວແຕ່ພີ່ນ້ອງ. ມັນເວົ້າ ຊິເວົ້າກໍ ໂອ້ຍ ຈັກຊິວ່າຈັ່ງໃດເດ້ພີ່ນ້ອງເອີຍ ແບບເວົ້າແຕ່ຄຳເວົ້າມັນກໍເວົ້າບໍ່ໝົດດອກພີ່ນ້ອງ. ໂອເຄ ບໍ່ວ່າລະຍະຫ່າງພີ່ນ້ອງເອີຍ ສຳລັບຄລິບນີ້ບ່າວຕູນກໍຊິຂໍຈົບຄລິບພຽງເທົ່ານີ້ ແຕ່ວ່າກໍເຈີກັນໃນຄລິບຕໍ່ໄປພີ່ນ້ອງເອີຍ. ຄລິບນີ້ບ່າວຕູນຂໍກ່າວຄຳວ່າ ສະບາຍດີເດີ. ໄປແລ້ວພີ່ນ້ອງເອີຍ ເຈີກັນໃນຄລິບຕໍ່ໄປ.